ແລະ ນີ້ຄືຂໍ້ມູນໃໝ່ສຳລັບຜູ້ປົກຄອງເລີຍນະຄັບ ມາປຶກສາກໍໄດ້ຄັບ. ທາງເລືອກຂອງນັກຮຽນທີ່ຢາກໄປຮຽນຕໍ່ຕ່າງປະເທດ ຮຽນທີ່ລາວ 1 ປີ ແລ້ວໄປຕໍ່ຕ່າງປະເທດອີກ 3 ປີ 80 ມະຫາວິທະຍາໄລດັງໆທົ່ວໂລກ ປະຢັດທັງເງິນ ປະຢັດທັງເວລາ. ທີ່ນີ້ Saint Hugh's College ນະຄອນຫຼວງວຽງຈັນ ສປປ ລາວຄັບ. ຮຽນຢູ່ນີ້ມັນກໍຈະໄດ້ແບບປະຢັດທັງຄ່າໃຊ້ຈ່າຍທັງພໍ່ແມ່ເດ້ ຕຽມຄວາມພ້ອມໃຫ້ໂຕເຮົາເອງ. ນີ້ຄິດເອງຫວາ? ໂດຍ ຄິດເອງ. ຄິດເອງເລີຍ. ທີ່ນີ້ມີໂປຣແກຣມມາກມາຍເລີຍ ໄມ່ໝັ້ນໃຈວ່າຈະມີເງິນພໍໄໝ ລອງມາປຶກສາເຂົາຄັບ ເພາະວ່າເຂົາມີໂປຣແກຣມເຍອະແຍະມາກມາຍເລີຍ. ຮຽນ 2 ປີກໍມີ ຮຽນ 1 ປີກໍມີ ໄມ່ຕ້ອງສອບໃໝ່ ເຂົ້າມະຫາວິທະຍາໄລໄດ້ເລີຍ. ນ້ອງເຊື່ອໃຈ ແລ້ວກໍມັກ environment ຂອງໂຮງຮຽນ, ມັກສະພາບແວດລ້ອມ, ມັກອາຈານ, ມັກ staff ເພິ່ນ take care ຢ່າງໃກ້ຊິດ ແລ້ວກະສະຖາບັນເພິ່ນໃຫ້ hands on experience ນຳ ໃຫ້ແບບປະຕິບັດຕົວຈິງເລີຍ. ອັນນີ້ດີມາກໆເລີຍນະ ຜົມມີຄວາມຮູ້ສຶກວ່າເດັກນ້ອຍເນີ້ຍ ຖ້າເກີດໄປເຖິງຕົງນັ້ນແລ້ວເນີ້ຍ ໄປຜະເຊີນໂລກໃໝ່ ຕ້ອງຮຽນດ້ວຍ ບໍ່ຮູ້ເລີຍເໝືອນກັນວ່າຕ້ອງໄປເຈີອະໄລອີກ ແລ້ວກໍໄມ່ມີພູມຄຸ້ມກັນ ແຕ່ອັນນີ້ຄືຕຽມໄວ້ໃຫ້ທຸກຢ່າງເລີຍ ເລີຍຢາກຈະໃຫ້ແບບຜູ້ປົກຄອງເນີ້ຍມາປຶກສາເນາະ. ກໍຄືທາງມະຫາໄລ University of Wellington ກໍຄືໄດ້ມອບທຶນສຶກສາໃຫ້ເປັນ 15,000 ນິວຊີແລນ ສຳລັບປີແລກ. ໂອ້ ສຸດຍອດເລີຍ. ຄືຮຽນທີ່ລາວ 1 ປີ ແລ້ວໄປຕໍ່ມະຫາວິທະຍາໄລດັງໆທົ່ວໂລກອີກ 3 ປີ ຈົບມາໄດ້ປະລິນຍາຕີຄັບ ລາຄາຖືກ ປະຢັດທັງເວລາ ແລ້ວກໍໝັ້ນໃຈ. ເພາະວ່າໂດຍໂຕເຮົາເອງແລ້ວກໍຄືພາສາອັງກິດກໍຍັງບໍ່ຄ່ອຍແຂງ ນ້ອງກໍເລີຍຄິດວ່າການມາຮຽນຢູ່ນີ້ແມ່ນຕອບໂຈດນ້ອງດີ ເພາະວ່າເຮັດໃຫ້ນ້ອງໄດ້ຝຶກທັກສະພາສາອັງກິດຫຼາຍຂຶ້ນ. ໂດຍ ແລ້ວວັນນີ້ນະຄັບ ຜົມມາເຈີກັບເອື້ອຍເບຄັບ ເປັນຜູ້ກໍ່ຕັ້ງໂຮງຮຽນນານາຊາດປັນຍາທິບນະຄັບ ແລະກໍທີ່ນີ້ຜົມຢູ່ທີ່ Saint Hugh's College ວຽງຈັນຄັບ. ສະບາຍດີ. ສະບາຍດີ. ສະຫວັດດີຄັບເອື້ອຍເບ ເຮົາເຈີກັນອີກແລ້ວເນາະ. ເຈົ້າ. ໂອ້ຍ ຜົມຢາກຖາມເລີຍຄັບວ່າ Saint Hugh's College ວຽງຈັນເນີ້ຍ ມີມາດຕະການອະໄລ ມີນະໂຍບາຍອະໄລກ່ຽວກັບເລື່ອງການທີ່ຈະໃຫ້ນັກສຶກສາເນີ້ຍໄດ້ໄປຮຽນຕໍ່ເມືອງນອກ ໂດຍທີ່ວ່າວາງແຜນອະນາຄົດໄວ້ໃຫ້ເຂົາເຈົ້າເປັນແນວໃດຄັບ? ເຈົ້າ, ທີ່ວິທະຍາໄລ Saint Hugh's College ຂອງເຮົາເນາະ ແມ່ນບ່ອນນີ້ແຫຼະເນາະ ແມ່ນບ່ອນທີ່ວ່າເດັກນ້ອຍຢາກໄປຮຽນຕໍ່ຕ່າງປະເທດ. ແມ່ນສະເພາະເລີຍ. ຄັນວ່າຮຽນຢູ່ໃນປະເທດກໍໄດ້ ຫຼືວ່າຕ່າງປະເທດກໍໄດ້ ເຊັ່ນວ່າເຮົາເປັນຄືກັບເປັນທີ່ປຶກສາໃຫ້ນຳເນາະ ເປັນທີ່ປຶກສາໃຫ້ ວາງແຜນໃຫ້. ເຮົາກໍມີການຮຽນໃນຂອງພວກເຮົາ ໃນຫຼັກສູດຂອງພວກເຮົາວ່າ 1 ປີຢູ່ກັບເຮົາ ແລ້ວໄປຕໍ່ 3 ປີຢູ່ຕ່າງປະເທດ ໄດ້ຫຼາຍກວ່າ 80 ມະຫາວິທະຍາໄລທົ່ວໂລກ. ອັນນີ້ແຫຼະຄືສິ່ງທີ່ພິເສດເລີຍ ຜົມເລີຍຢາກຈະບອກເລີຍນະຄັບ ກັບທ່ານຜູ້ປົກຄອງນະ ຢາກຈະໃຫ້ເຂົ້າມາປຶກສາກັບທີ່ນີ້ ເພາະວ່າທີ່ນີ້ເນີ້ຍເປັນຫຼັກສູດວິທີການໃໝ່ ຊຶ່ງສາມາດທີ່ຈະຕາມທັນໂລກທັນສະໄໝ ນະ ປັດຈຸບັນ ທີ່ເຮົາສາມາດຮຽນລັດໄດ້ ແລ້ວກໍຮຽນທີ່ລາວນີ້ໄດ້ກ່ອນດ້ວຍ. ແມ່ນລະ. ນອກເໜືອຈາກການນັ້ນ ເຮົາວາງແຜນຊ່ອຍ ແລ້ວກະເບິ່ງເລື່ອງງົບປະມານ ຜູ້ປົກຄອງມີອັນໃດທີ່ວ່າຢາກໃຫ້ລູກໄປປະເທດໃດ ແລ້ວເຮົາຍັງໃຫ້ໄອເດຍ ໃຫ້ຂໍ້ມູນອີກວ່າ ຖ້າງົບປະມານມີສ່ຳນີ້ ເຮົາຄວນຈະໄປມະຫາໄລໃດ ແລ້ວກະປະເທດໃດທີ່ເໝາະສົມ ຕອບໂຈດກັບຄວາມຕ້ອງການຂອງຜູ້ປົກຄອງເລີຍເນາະ. ເຊິ່ງວ່າມີຫຼາຍອອບຊັນເນາະ ມີຫຼາກຫຼາຍອອບຊັນຫຼາຍເນາະ. ນັ້ນນະສິຮະ ຜົມຖາມຜູ້ປົກຄອງມາຫຼາຍຄົນນະຮະ ເຂົາເຈົ້າມີຄວາມຮູ້ສຶກວ່າລູກຢາກຮຽນອະໄລກໍບໍ່ຮູ້ເລີຍ ບໍ່ມີຂໍ້ມູນຫຍັງເລີຍ ໄປຫາທີ່ໄໜກໍບໍ່ໄດ້ເລີຍ. ເຈົ້າ. ແຕ່ທີ່ເນີ້ຍມີຂໍ້ມູນໝົດເລີຍ ໝົດເລີຍ ເຈົ້າ ທົ່ວໂລກເລີຍ ທົ່ວໂລກເລີຍ. ປັດຈຸບັນນີ້ມະຫາວິທະຍາໄລເປັນ partnership ກັບ NCUK ຂອງພວກເຮົາເນາະ. ໂດຍ. ມີຫຼາຍກວ່າ 80 ມະຫາວິທະຍາໄລເນາະ ເຊິ່ງອັນນີ້ກໍແມ່ນຍັງບໍ່ລວມມະຫາວິທະຍາໄລທີ່ຢູ່ເຂດເອເຊຍ. ຍົກຕົວຢ່າງໄດ້ໄໝຄັບວ່າມະຫາວິທະຍາໄລບ້າງທີ່ຢູ່ທີ່ທົ່ວໂລກທີ່ມີຊື່ສຽງ? ໂອ້ ຢ່າງເຊັ່ນຢູ່ປະເທດອັງກິດ ເຮົາກໍຈະເປັນມະຫາວິທະຍາໄລແມນເຊສເຕີ ຫຼືວ່າ MIT ເນາະ ມະຫາວິທະຍາໄລຂອງປະເທດອອສເຕຣເລຍຈັ່ງຊີ້ ຫຼືວ່າອີກຫຼາຍໆມະຫາວິທະຍາໄລ. ຖ້າພູດຈິງໆແລ້ວທົ່ວໄປແລ້ວເນີ້ຍ ເດັກຢາກໄປຮຽນເມືອງນອກເນີ້ຍ ເຂົາເຈົ້າກໍຕ້ອງໄປຮຽນພາສາກ່ອນ ແລ້ວກໍຄ່ອຍສອບເຂົ້າມະຫາວິທະຍາໄລແມ່ນບໍ່? ແມ່ນ. ແຕ່ທີ່ນີ້ ມາຮຽນທີ່ນີ້ ປີ 1 ທີ່ນີ້ ແລ້ວກໍສາມາດເຂົ້າມະຫາວິທະຍາໄລໃນລິສໄດ້ເລີຍ. ແມ່ນລະ. ຄືບັນຫາທີ່ເຮົາເຫັນເນາະ ສ່ວນໃຫຍ່ແມ່ນນ້ອງໆອາດຈະບໍ່ມີຄວາມພ້ອມທາງດ້ານພາສາອັງກິດ. ເນື່ອງຈາກວ່າຖ້າວ່າເປັນນ້ອງໆທີ່ຮຽນຈົບ International School ຫຼືວ່າໂຮງຮຽນນານາຊາດມາ ແມ່ນເຂົ້າເລີຍ. ຄັນເຂົາເຈົ້າຈົບ ICGSE ໝາຍຄວາມວ່າສັງເກດວ່າຢູ່ໃນປະເທດລາວນີ້ຈະໃຊ້ຫຼັກສູດຂອງ Cambridge ເປັນຈຳນວນຫຼາຍເນາະ ເທົ່າທີ່ຮູ້ ກໍຈະຈົບແຕ່ ICGSE ແລ້ວກໍມາເລີຍເນາະ ແລ້ວເຮົາກໍເຂົ້າໂຕ Foundation Year 1 ປີ ແລ້ວກໍໄປຈົບຢູ່ຕ່າງປະເທດ 3 ປີເລີຍ. ແຕ່ວ່າຖ້ານ້ອງໆຈົບ ມ.7 ມາຈາກໂຮງຮຽນລາວ ຫຼືວ່າໂຮງຮຽນ private school ຕ່າງໆນີ້ ແມ່ນວ່າແນ່ນອນວ່າໄປຮຽນທັນທີບໍ່ໄດ້. ເວົ້າເລື່ອງພາສາຈະມີບັນຫາເລື່ອງຕ້ອງໄດ້ມາເບິ່ງນຳກັນ. ເຊິ່ງວ່າແມ່ເບກໍເລີຍມີ ເຫັນວ່າມັນເປັນບັນຫາເນາະ ວ່ານ້ອງໆຢາກໄປຫຼາຍ ແຕ່ວ່າມີອຸປະສັກເລື່ອງພາສາອັງກິດຫຼາຍ. ທາງແມ່ເບເລີຍຈັດແບບນີ້ເນາະ ໃຫ້ມີເປັນ pre foundation program ຂຶ້ນມາຕອນນີ້ ຫາກໍຊິເປີດປີນີ້ເນາະ. ໂດຍ ແປວ່າ preparing ກຽມອີກກ່ອນ ເພື່ອຊິໄປເຂົ້າ foundation ເຊິ່ງວ່າເປັນຫຼັກສູດຂອງ NCUK ຄືກັນ. ເຊິ່ງມັນເປັນການວາງແຜນທີ່ແບບວ່າ ສຳລັບນ້ອງໆທີ່ອາດຈະບໍ່ໄດ້ພາສາອັງກິດ ຫຼືວ່າໄດ້ລະດັບໃດໜຶ່ງ ເຮົາຈະມາເສັງເບິ່ງ ແລ້ວເຮົາຈະມີໄລຍະເວລາ 100 ຊົ່ວໂມງ 200 ຊົ່ວໂມງ 300 ຊົ່ວໂມງ ພາຍໃນ 6 ເດືອນ. ຖ້າວ່າໄດ້ ເຮົາກໍເອົາເຂົ້າໄປ foundation year 1 ປີ ແລ້ວຫຼັງຈາກນັ້ນກໍໄປຕໍ່ຕ່າງປະເທດອີກ 3 ປີເລີຍ. ຖ້າຜູ້ປົກຄອງທ່ານໃດທີ່ ຫຼືວ່ານ້ອງນັກຮຽນທ່ານໃດທີ່ວ່າຢາກໄປຮຽນຕ່າງປະເທດ ມີໃຈຄິດວ່າຢາກຈະໄປຮຽນຕ່າງປະເທດ ບໍ່ວ່າຈະເປັນປະເທດໃດ ໃຫ້ຄິດເຖິງ Saint Hugh's College ວຽງຈັນເລີຍ ເພາະວ່າພວກເຮົາຈະເປັນທີ່ປຶກສາໃຫ້ທຸກຢ່າງເນາະ. ບໍ່ແມ່ນແຄ່ປຶກສາເລື່ອງມະຫາວິທະຍາໄລ ເຮົາປຶກສາເລື່ອງວິທີການວາງແຜນ ແລະກະກຽມໂຕແນວໃດ ແລະຈຶ່ງຊິເຂົ້າໄດ້ເນາະ ໃນມະຫາວິທະຍາໄລທີ່ໃນຝັນຂອງພວກເຂົາເຈົ້າ.